መልአክ የሚባልም አለ። የቀብክሙ በእደ መልአኩ ተመርዓውያነ ዘዮም እግዚአብሔር አምላክ የቀብክሙ በእደ መልአኩ በጽባሕ ወሰርክ። የቀብክሙ በእደ መልአኩ በጽባሕ ወሰርክ። እስመ ተውህቦ ምሕረት ለዘወረደ መልአክ። በሉ እስቲ የንታ ታወዋሉ። ተመርዓውያነ ዘዮም እግዚአብሔር አምላክ የቀብክሙ በእደ መልአኩ በጽባሕ ወሰርክ። እስመ ተውህቦ ምሕረት ለዘወረደ መልአክ የቀብክሙ በእደ መልአኩ መርዓዊ፣ የቀብክሙ በእደ መልአኩ በጽባሕ ወሰርክ። ማእምራነ መጽሐፍ ተክሊል በቃል ተርጎሙ ወተናገሩ በአፍ። ማእምራነ መጽሐፍ ተክሊል በቃል ተርጎሙ ወተናገሩ በአፍ። ውስተ ርእሰ መጽሐፍ ተክሊል ዘተከፍለ በምዕራፍ። በሉማ ምዕራፍ የምትባልም አለች። ማእምራነ መጽሐፍ ተክሊል፣ ማእምራነ መጽሐፍ ተክሊል በቃል ተርጎሙ ወተናገሩ በአፍ። ትርጓሜ መጽሐፍ ተክሊል ዘተከፍለ በምዕራፍ። ካህናትሰ ወሕዝብ በእምነት ሰምዑ ትርጓሜ ተክሊል መጽሐፍ። ወልድ ዘማርያም አይመሰልም። እሺ ዘርፍ ነው። ወልድ ዘማርያም፣ ወልድ ዘማርያም ሰአለ ማየ በገጸ ሳምራዊት ቀዊሞ። ሳምራዊት የምትባል አለች። ወልድ ዘማርያም ሰአለ ማየ በገጸ ሳምራዊት ቀዊሞ ውእቱ እንዘ ወሀቢነ ሥጋሁ ወደሞ። ወልድ ዘማርያም ሰአለ ማየ በገጸ ሳምራዊት ቀዊሞ ውእቱ እንዘ ወሀቢነ ሥጋሁ ወደሞ። ውእቱ እንዘ ወሀቢነ ሥጋሁ ወደሞ ለእለ በእምነት ቀረብነ ወበአርምሞ አርምሞ ወእለ ይትሜጠዉ ዘንተ በኢተጽምሞ፣ ወእለ ይትሜጠዉ ዘንተ በኢተጽምሞ ለዓለም አሰሰሉ ለዓለም ድካሞ። አንተ ዘማርያም፣ አንተ ዘማርያም ዘቤተ ክህነት ሐዋርያ፣ አንተ ዘማርያም ዘበቤተ ክህነት ሐዋርያዊ፣ ዘቤተ ክህነት ሐዋርያ።